ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ ତମେ ମାନେ? ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ରେ ଥିବ। ଲୋନି ରନ୍ଧାଶାଲକେ ତମକୁ ମାନଙ୍କୁ ସ୍ୱାଗତ କରୁଛେଁ। ଆଜିର ମୋର୍ ରେସିପି ହଉଛେ ଛତି ପୁର୍ଗା। ଛତିକେ ଭଲ୍ କରି କାଟି ନେଇକିନା ହଲ୍ଦି ପାନିରେ ଧୁଇକିନା ଚିପିକିନା ବାହାର କରିଦେମା। ଯେହେତୁ ପୁର୍ଗା ଆଇଟମ୍ ଏ, ବେସରଟେ ତ ବାଟବାର୍ କେ ପଡ଼ବା। 2 ଚାମଚ ସୁରସୁରେ, ଚାର୍ ପାଞ୍ଚ କୋର୍ ଲେସୁନ୍ ଆଉ ନିଜର ରାଗ ଖାଇବାର ଅନୁସାରେ ଶୁଖା ମିର୍ଚା ଦେଇକିନା ଭଲ୍ କରି ଗୁଟେ ଫାଇନ୍ ପେଷ୍ଟ ରେଡି କରିଦେମା। ଛତି ପୁର୍ଗାର ଲାଗି କଞ୍ଚା ମିର୍ଚା ଆଉ ପିଆଜକେ ଛୁଟ ଛୁଟ କରି କାଟିକିନା ନେଇଯିମା। କଢ଼େଇରେ ତେଲ୍ ଦେଇକିନା ଗରମ ହେଲା ପରେ ସେଥିରେ ଶୁଖା ମିର୍ଚା ଆଉ ସୁରସୋ ଫୁଟେଇ ଦେମା ଆଉ କଞ୍ଚା ମିର୍ଚା ଆଉ ପିଆଜକେ ଦେଇକିନା ଥରେ ଭଲ୍ କରି ଭାଜି ଦେଲା ପରେ ତାର୍ ଉପରେ ଛତି, ବେସର, ହଲ୍ଦି ଆଉ ନୁନ୍ ଦେଇକିନା ଭଲ୍ କରି ଘାଣ୍ଟି ନେମା। ଇଥିରେ ଆଉ କିଛି ଏକ୍ସଟ୍ରା ଆର୍ଟିଫିସିଆଲ ମସଲାର ୟୁଜ୍ ନାଇଁ କରୁଁ। କାଁ କରି ଛତି ପୁର୍ଗା ଗୁଟେ ହଉଛେ ପୁରା ଦେଶୀ ଆଇଟମ୍, ତ ଆମେ ପୁରା ଦେଶୀ ୱେରେ ହିଁ ବନାମା। ଭଲ୍ କରି ଦୁଇଥର ଘାଣ୍ଟି ଦେଲା ପରେ 15 ମିନିଟ୍ ଲାଗି ପୁରା ଲୋ ଫ୍ଲେମ୍ରେ ଛତିକେ ଢାଙ୍କିକିନା ଛାଡ଼ିଦେମା। 15 ମିନିଟ୍ ପରେ ଦେଖମା ଯେ ଛତି ପୁର୍ଗାଟା ଭଲସେ ବନି ଯାଇଥିବା। ଆଉ ତାପରେ ମୁଇଁ ସର୍ଭ କରବାର୍ ଲାଗି ବାହାର କରିଦେଲି। ତମେ ଥରେ ଏନ୍ତା କରି ଛତି ପୁର୍ଗା ବନେଇକିନା ଖାଇ ଦେଖ, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟରେ ସିଓର ଜଣାବ।